ራሳ ግርግሪ፣ ራሳ ግርግሪ፣ ራሳ ግርግሪ፣ ራሳ ግርግሪ። ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ ዴና፣ ይኸው ተሓገሉኒ፣ ሰምሰረት ተሓይሰኒ። ዕልም ዶል ልትወረስ፣ ዔማት ኢትትከለስ። ስያሐት ሐዋላት፣ ከሽከሽ ሊበል ማለት። እብ ዐቀል ንታሌ፣ ዕሽት ውሕዋሌ። ዕዳይ ወስመያት፣ ዔማት ለውቀት ወሐያት። ዳዊ ወባካቱ፣ መሓብር ወአድጋማቱ። አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወጣዕሚቶ፣ ድጉም ሐካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ሪሻይ። ምክሜል። መለ እግል እሰአለከ። ተምነ ምን ልብሉከ? ሚ ወተምኔከ ገብእ? አላ፣ አነ ተምነ ምን ልብሉኒ፣ ጀነት ወተምኔኩ። ጀነት። በጋ፣ በጋ ግበእ ሪሻይ፣ በጋ ግበእ። ጀነት አልአኽረ ሌጠ፣ አነ እትለ እድንያ እሰአለከ ህሌኩ። አይ፣ ያከ ተምነ ለቤለው፣ እግል እድንያ ወለአኽረ ልተምነ ማሚ። ዋ ከጃላ፣ ዋ ከጃላ። ጀነት አዜ ሓጀት ቀሊለት እንደ ገአት እብ ትምኔት እግል ትትረከብ፣ አ? ጀነት እብ ክድመት ትትረከብ፣ ወሪሻይ ሚ ትገብእ ህሌከ? ሰኒ ሌከ፣ ኩሉ እብ ክድመት ልትረከብ፣ ዐም ክሜል፣ ለኢካድመ ኢረክብ። አማንካቱ፣ ኩለ እብ ክድመት ትትረከብ። ላኪን፣ ክድመት እግል ግሩሽ ወክድመት እግል ጀነት ለአክተልፋ፣ ልትፈናተያ። ልትፈናተያ ሌጠ እንዴ ገብእ ኖሱ፣ ኩሉ ርእሱ ማተን ሕድ ኢላቅስ። አየ፣ ሚ በህለትካ ተ ዐም ክሜል። ክድመት በስ ኢተክተልፍ ኩሉ፣ ኩሉ ክድመት ማ ሐቴ ተ። ላ፣ ላ፣ ላ። ለእግለ ከደምከ እግለ ምን ትተምነ ለሐይስ። አዜ ስምዐኒ። መሰለን፣ ግሩሽ እብ ሐሰት ወእብ ስርቅ ወእብ ዘማቴ ወእብ ጥልም። እሊ ኦሮ እንክር ኢኮን፣ እብ ኦሮ እንክር ህይ እብ ተጃረት ወእብ ለህበት ወእብ ውርስ እግል ትትረከብ ቀድር። ጀነት ላኪን ምን እለን ኩለን እግል እሳመከ ዐልኮ፣ እብ ሐቴ ሌጠ ትትረከብ። ተማም። እሶ ምን እንተ ልበ ትረከብ ምን ክሊተን? እስእለናተ አዜ። እብ ለህበትከ፣ እላመ እብ ጠያዐት ረቢ። ረቢ ለአበያ እንደ ትአቤ፣ ወረቢ ለፈተያ እንደ ትፈቴ፣ ወህቱ ለቤሌካተ እንደ ትወዴ፣ ወረቢከ እንደ ተዐብድ ወእንደ ተሐምድ። አዜ ስምዐኒ እንተ። ምን እለን ኩለን እሱ ዕዉት እንተ። አነ መለይ እሰይም ወእዘኬ ወእሰሌ። ስብሓንላህ፣ ማሻአላህ፣ ተባረከላህ። ወእተ ብዕዳት ህዬ ከፎ እንተ? ዐም ክሜል፣ እሳት ወጀነት ረቢ ጻብጡት። ወዐመል ሰኒ ህዬ ረቢ ለሀበናቱ። ዐመል ሰኒ እብ ክድመት መጽእ። ሰማዕኒ ሌከ? አ? ዐመል ሰኒ እግል ትርከብ ምን ሐራም ወምን ስርቅ ወምን ሐሰት ረዩ። እሊ ከረ እንተ ወሼክ ሱቅ ወዱ ሌኩም ለክበጣት ወከይ ሽቁል ወከይ መካይድ ቶበ ኢኮን ዲኮን በዕሉ ጀነት ልተምኔ ይመስለና። ዐም ክሜል፣ እዘ ተትምኔት ነአቅብል። ተትምኔት ነአቅብል። ሐኮ ተምኔከ ብዝሕት ተምኔ ሰበት ልትበህል። እበ ቤለ እንዲኮን፣ ህቱ ላታ ሰኒ ህሌከ። እግለ ለአክረ በስ ሰኒ ህሌከ ቱቱ። ላኪን ዐም ክሜል፣ እለ ድንያ፣ እለ ድንያ በስ ሐኮ ማል አለባ። በስ ለዘት አለባ ብላሽ ተንበል ማል። ላኪን ማል በስ ዕዘት ቱ። ማል ዕዘት ቱ። ሰኒ ህሌከ። ማል እብ ሐቅ መጸ ምን ገብእ ዕዘት ቱ። ወእብ ሐራም መጸ ምን ገብእ ላቱ ሙሲበት፣ ሙሲበት ረቢ ለርኤከ በስ። ዐም ክሜል፣ ለበበት ካረፍከኒ፣ ስብሓንላህ። ካን አዜ ሚ ኢበል እስኪ? ስምዐኒ ዐም ክሜል፣ ሳልሳይ ጸመር እተምኔ? አዑዙ ቢላህ ምን ሸይጣን ረጂም። ስብሓን ሪሻይ፣ ሪሻይ ምጀረድከኒ። አነ ወላሂ አልዓዚም አደከም ኖስ እንዲኮን፣ በስ እለክ ዲበ ከምሰልተ አምር አልኩ። እንተ ምጀረድከኒ ትልብከ ባጥሙር ተዓመመ፣ ስብሓንላህ። ስተ፣ ስተ፣ ስተ። ላ ኢላሃ ኢለላህ። ወላሂ በስ ልብከ ትመየከ አልከ። ዋው! ዋው፣ ዮም ትረይሐነ የማ። እከለቶ ዴክና? ትም በሊ እንቲ ሄኒ። እብ ሰበት አቡኪ ጀበናትና በርደት ወእከላትና በርሰሰት። ሚ ሓለት ተ እለ? ይማ፣ አና መራ ሰፍሬኮ። እንቲ ትጸቤሩ ወአና እንደ በልዐኮ ሆምወርክ እግል እሽቄ። የይ ወለት፣ ምን ሕድት ኢትሸፈጊኒ። አቡኪ ክም መጽአ ምስል እግል ንብላዕ ቱ። ይማ፣ ወለ እንቲ እንደ ተሰልክቱ አከርከነ ቤሉ። ከም መረት እግል አተስል ዲቡ፣ ኢትርበሺኒ ነዘ እንቲ ኖሱ። ምሽዋር ዲብ ሀለ እግል እትጸበር ህሌኮ። ከላስ አነ ሆምወርክ እግል እሽቄ አስክ ይባ መጽእ። ከላስ የለ ሰኒ ወዴኪ። አሎ፣ ያ ጃርዲን ተአከርነ። ተአከርነ ሰኒ። ዐረባ ተአከርነ። አምሐዳር ይኑ ተአከርነ ሰኒ። አምሐዳር። አምሐዳር። አርአነ። እጊስ። መጣካ? አምሐዳር። ግድም አነ ወሓሊ አርሃ። ቤት እግል ንጊስ ቱ፣ እንሻአላህ ዶል ሓሪት መጣከ። ኢኮ፣ ኢኮ፣ ኢትገብእ በደ ንብለከ ህሌኮ ማሚ። አደ በስ ምስል እግል ንዒር ቱ፣ ምስልየት ዓርፎ ወትበልዑ ወትሰቱ ወንትሃጀክ። ሕነ ኖሱ ሰፈላል አርሃ እለ ዲብነ እንታማዲ። ሐዳር ዛይድ አማኑ ቱ። ሕነ ሕትነ ዳፈት እንደ ጊስና እግል ንትሃጀክ ንምጻእ። አይወ፣ ለው። ኢትገብእ እብለከ ህሌኮ ማሚ። በስ አዘ እንቱም ምስልየት ሐልፈው ሐሬ እንደ ዓረፍኩም ቤትኩም ተዓይሩ። ቅነጦነ ቅነጦ። ሀይ፣ ሀይ። ሃሎ። እሊ ናስ በስ ሐተ ዶል ሐከ ቤለ ኢበልስ ምን በስ ቀነጥ ናሪ። ኢላቱ ገጽ ሰሚራመ መይ እንደ ቀነጽና። ሃሎ፣ ሃሎ። አደ ካይን ሰሚረ፣ ሰሚረ ኢትበል። ሰሚረ ምሽ በዲር ተረፍከ ምን? ያኸ ዐይብ ኢቲደናን ያ። እግል ህዳይ ኢኮን ሰብ ከል ዕመር፣ እግል ረአየተ እብ ግርመተ ኩሉ ልተምነ ወጋ። ሃሎ። አደ ካይን ሰሚረ፣ ሰሚረ ትብል ቃካ ምን ገብእ፣ አነ ኩሉ ርእሲ ገይስ ምስልካኒ። ሲረ ሰሚረ ኢተምጥ ብለከ ህሌኮ። ዕን ሻፌት ወጋ ግበእ፣ ኢትነየቶ ወኢተአናይቶ፣ እግል ኖስኩም ኢትሀዱ ወእግል ሓልኩም ኢተትሀዱ። ዕያል አዜ አጃሕ አነ ውህር አነ። ያ ጀማዓ ፈይት ዐሩነ እንቱም ገደር ከፈዐል ወጄኩም ከለቅናጦነ ያ። ማዳር መጣነ፣ መጣነ፣ መጣነ። ያ ምጹነ። ሃሎ፣ አነ እንተ ሐረግ ምትገሜ ተት። ጾማት ከፎተ ዘይ። ኢካ ማሕደር። አሊ አርሃ በስ ለመዲነት ፋታ ለመስል። በስ። ፍቱ ትቤ። ክምሳል ተደ ወትዊት። ህዩመ ህሌኮ። ሓልከ ዶል ሐቴ ለመዲነት ሰክነ መስልን። ኢንሻአላህ፣ ኢንሻአላህ፣ አለ፣ ኢንሻአላህ። ደሐን። አምዕል ኬርከ እግል ትስከና፣ ተድሕነ ለየ ምፍጌረት እተ ታክሲመ ሚረ። ታክሲ ንረክብ፣ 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 ንረክብ። መርሐባ ሐልቶ ትምኔ። መርሐባ ሰልመ፣ ሰኒ ውዕለት። አልሐምዱሊላህ። ሚ ትትአከርኪ ምኒነ? እመጽእ ህሌኮ፣ እመጽእ፣ ጸበሪኒ በስ እንቲ። እትጸበረኪ ህሌነ ሽፈጊነ፣ እግልክን ዐቅበ ህሌነ። ሪሻይ ተአከረ ምኘክ፣ እባ ተአከርኮ ምክ በስ መጸክን ህሌኮ። ሽፈጊነ፣ ሽፈጊነ በስ። የለ ሰኒ መርሐባ። በስ እንተ ለበስኩ አስክ አነ። ጽንሓኒ። መንሱረ፣ አዚ አና ምስል አቦትኪ ትምኔት ዐዳ ህዳይ እግል ኢጊስ ቱ። አቡኪ መጽአ ምን ገብእ ጸብሕ እተ ክሺነት ሀለ እግልከ በልዩ። ወእንቲ ቤትኪ ራፍዒ ወሆምወርኪኪ ሽቀይ። ሰኒ፣ ይባ ሐቆ መጽአ አናመ ምስል ጀሚላ እክል ሕፈዝ። ከላስ የለ ሰኒ ወዴኪ ድራሪ። የለ ግስኮ ምን ካነ። ሰላሙ ዐለይኩም የው ሰቤት። ሰላሙ ዐለይኩም እም ሕሴን። ዐለይኩም ሰላም ሕሴን። ያው፣ ያው፣ አርሕቦ፣ አርሕቦ፣ ቀደም በሎ። ቀደም በሎ ይባ። ቀደም በሎ፣ ቀደም። ቀደም በሎ ይባ፣ ቀደም በሎ። ብላ፣ ብላ። أهلا وسهلا. مرحبا سلامة. أخبارك؟ كيف الحال؟ أخبار؟ تمام؟ عافيتكم؟ إن شاء الله. كيف أسنانكم؟ الحمد لله. ያም በስ ወለ ዝላም መስል ህሌከ፣ ከላይ አመት ህሌክ ገብእ። አስኩት ሳክት በስ ከሽ ግኒ በልቱ። መርዓዊ ዔረ እብ በርከቱ። ዕሙር ዲብ እንቱ ለአፍያቱ። ፋርየት ትግባእ ለመርዓቱ ግኒ በል እግሉቱ። ማሻአላህ፣ ሰላት ዐለ ነቢ። ልባስኪ ወመክያጅኪ ወግያስኪ ወግርመትኪ ሐቴ ከምነ ሐቴ ትገርም፣ በስ ሰብ ገበይ ተክለጢት እንቲ። ትስለሚ ስምር ሕቼ፣ አነ ርኤኪ ክነ እፈቴ። አመት ህሌት ላኪን ክነ እንደ ትነዘምከ ዶል ርኡከ ቅንእ እበ አርወሐቶም ፍግር ትብል መለይ። ያም አየ አመት ህሌኪ ክነ እንደ ሰራወንኪ። ገለ ገብእ አመት ህሌኪ እንደ ቤለው፣ ሐሳደት እበ ዕንከ ለአፈግሮ። አነ በስ ክነ ኢፈቴ ኬን ቤሎም። ከም እኒ ናይኪን፣ ከም እኒ ናይኪ ለልሐምድ ላቲ፣ ያ ረቢ ዕምር ወዓፍየት ለሀቦም። እለ በስ አማንኪ ቱ። ሰራም ገለ ህለው በስ ሰኒ ረአውካ ምን ገብእ፣ አልሐምደ ኢፈትዋ። ኬን ቤሎም ኬን ኬን። ወእንቲ ሚ ቲ ዮም አስክ አዘ ምን ኢትፈደስኪ? ወላ እንቲማ ከም ሰሪሻይ ግድ ትትአከረ አንበትኪ መለይ። ወላሂ ምግኒ ተሸቅለቲት ሐቴ ዐለት እግል አስክ እግል አተምም ተአከርኮ። ሐር ሄን እብ አዳም ፈደሳ ምትፈዳስ ኢፈትያ። ዬ ሌሎይ እኪ። መለይ፣ ዝያድ አዳምከ ትደፍዕየ ማህየት አለብኪ። ከም አዳም ክልኤት አንቲ ሕሎ በቻ አነ። ዶለ ሰዓትኪ ተምም። ጭርጥ እንደ ቤት ክልኤት አፍገር እግልኪ። ላ፣ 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 ሰልማ፣ ሽቁል ሽቁል ቱ። እት ሽቁል ነዛሀት ሐቆ ይህሌት ተጠውር ይሀላኒ። አዳም እግል ማህየት ሌጠ ኢሸቄ። እግል ማህየት ኢሸቀ ምን ገብእ እግል ሚ ሸቄ? እግል አጅር? አጅር ያ አካነ መካትብ ኢኮን ድራሪ አነ። አካነ በስ መሳግድ ለመሳግድ ጊስ እግልኪ። ስምር እንቲ ዲብ ትትአከሪመ እት መክተብ ሸቄ። ተረ ሪሻይ ህዬ ዲብ ምን ተአከሮ ገብእ? ጨበል እንሰኦ በሊ። ህቶምመ ሽቅል ኢልሐግሎ። እድንያ መሲር እድንያ ብዙሕ ቲ ኢኮን። ያ። ሽቅል ከላ ሪሻይ ላቱ መለ። አፊቅ ዲብ ገሃዊ ሌጣ ቱ ድራሪ አነ። ስምር፣ እንደ ዐለይ ከላ ልገጨ እግል ተዓፈ፣ ምራየቲ ትርኤ እግሌተ ቦርሰትኪ። ግሩም ህሌኪ ሰልመ፣ ክል ሻርዕ ምራየት ኢትፍግሪና። ሞባይልኪ ኢትርኢ? ኬን በል ዐለይ ከላ ሞባይል ዐማሽ ሰኒ ለርኤካ፣ በስ እንታ ቢንቲ ዲ። ክል ሻርዕ ያኺ ምራየት ተፍግሪና ዐለይ ከላ ሰልመ። ወላ ሻሸት ናይለ ሞባይልኪ። እንቴ ለቦርሰቼ ጽባጥ ገሊ። ሰኒ። ግሩም ለይክ ግሩም ሰልማ። ያ ስምር። ላማ ሻሸት ለሞባይልኪ መለይ። ምነ ናየ ትትበከት ርእየ ይህሌኮ። ሚ? ሀበይተ ኸላስ፣ ሀበይ፣ ሀበይ። ጽንሕ እንትየኒ፣ ዘላ ቤለኩ ባት ገይሲ፣ ሐተ መረተት ምን ሕደጊኒ። እንቲ፣ በልሄ፣ ስዒ እንዴ፣ እሊ ወክድ ሕጽበ ወሰዋቢል ቱ። ወእንቱም እምበል በርናምጅ ጋሾታት ብትመጽኦ ወቅት ኢወቅታ። እሊ ጋሾታት ብዕድ ኢኮን። አርሃ ወወድ ሕቱቶ፣ ምስልዬ ተጃርዲ ውዕላም ሰበት ዐለው፣ ንዕሎም ለጸብሐኩም ወዓረፍኩም ገይሶ ቤሎም ክባ ዋላ ትቀቦም አነ። ከአነ ምደሌኮ ዲብኩም። አፈ ተለፎን እንደ እተሰልኩም ጋሻ እቡ መጽእ ሌኮ፣ ኢትበው እግል ንዳለ እግልኩም። እንቲ፣ እለ ቤቼ አነ ምዶል መጥዓም ገይሰ ሌኮ፣ ከደበሪት አዳሉ እዬ ወ እብል ከተለፎናት እዳውል። አደ አጊድ በጊድ እብለከ ሌኮ፣ ቡን ወነብረ አዳልነ ሽፈጊ። መለይ፣ እምበላም አማውር እሉ ተህይቦ፣ እግልዬ መሕሰቦ እግልዬ። ሃ? ዲብ እለ ቤት፣ ነዳፈት ቤት፣ ሕጽበ ዐፍሽ፣ ሕጽበ በለሊት፣ መክወት፣ ኩሉ ጸገም ቤት ዲብ ረአሼ፣ ወለትኩም ሽቅል ትውዕል ተአምሮ። ዲብ ከም እግል እከፈል ተሐዙኒ ሌኩም፣ እንደ ለአስእሉኒ። ቴከ ከወቅት በሐቴ ከወቅተ በበርናምጅ ወዱ እሉ። አደ መሰለን፣ እሊ ወክድ ሕጽቤ ትም ሕሴን። መለይ፣ ክም ተአከርኩም እባኩም እግል ትውዓሎ ቱ እብ አና ከሕጽበ እስተብዴኩም። እንትመ እት ወቅትኩም ማጻም ይህሌኩም። ወቅት ሰዓት 3 ጋብእ አላ። ሐሬ በርናምጅ ውደው እግሉ ሽቅልኩም። ዶል ትተአከሮ ወዶል ሸፍኮ። ምን መሓለት አላ? እተ ተህዲዳት ኢቲደይት። ንሕነ መኪነት ዐረበት ተአከረት ብነ እንዲኮነ ክል እለ ግን ነጽናሕ ኩሉ በርናምጅነ ይዐለ። አደ አጊድ በጊድ ሽፈግ እብለከ ሌ፣ ሽፈግ ደይነ ይበል ለሊነ። አፎ ተለፎን እንደ ወደየኩም እንደ ተአከርነ ግን ንምጻእ ቱ ኢትበው። ሃ? ከላጥኩም አደ በስ ከላጥኩም ርፍዑ። በስ። አይወ። ስብሓን አለ ቃድር። ስብሓን አለ ቃድር። ከድሐን ከላጥና፣ ከላጥና ወከላጥና ራፍዓም ህሌነ። ወላ ወሰሚረ ህየ ስገዘ ምገት ይመጻት። ሰሚራማ ናይኩም ነጸት፣ ናይኩም ወርጸት ነው። እላቱ። ሰላም ዓለይኩም። መርሐባ፣ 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 ከፎ ዐልኪ? መርሐባ፣ ሐቢቢ። መርሐባ። ሚት ዮም ቀደም የመጸካ? ቀደም ክመ ለሚ ወንት ሚት ዮም ክልለ ምን ተአከርኪ? ሸቅለተይ ለይተመት ዐለት እግልዬ እግል አስክ አተምም ተአከርኮ። እላቱ። አይዋ። ሕናመ በስ አዜ ሀጥረ ቀደምክም ማጽእ ህሌነ። ወምክ በለሊት እቱ እንደ ጸምደት። ከያነ ክመ ብዕራይ ለጥሕር እብለኪ፣ ለረአሰ ድህር እንደ በለቱ። ፊ! ከመተት ተደረበ ገሬና ምን ለለሱ። ጋሻ በማጽእ ሌካ ገብእ ይባ። ከኖሱማ እምበል ህቱ ለትሃጌና ሀላ ገዳምኪ። እለ በስ አማናት ይባ። ከለጥካ። ምጸትካ ድሊት ሰበት ይዐለት፣ እመጽእ ሌኮ እንቤልካ፣ ተለፎን ክትተስል ዐለት እግልካ። አማናት እሚ። በስ። አይዋ። በስ። ከቀደም ደሐን ትየው ሕነ ለከላጥና ራፍዓም ህሌነ። ወሓሪት ዶልመ ይንደግመ። ወእንትንመ ለቤትነ ምን ጋሾታት ሰበት ይትዓርፍ። ብርንቶ እንደ ገአክን ክትጽንሓ ዋጅብ ምን አልዋጅብ ዐለ ያኒ። በስ። ታግያና በላሽ። ጸገም ብዕድ አለባ ለቤት። ሚ ትመለይ? ደሓንኪ ቱ? አነ ሐይር እንተ ፈፈረርኪ። እት ገይስ ህሌኪ? ዶል ዶለት ዓይሮ። ወቀት ጽብሕ በዲር ሐልፈቱ፣ ወቀት ድራር ልሰዕ ዐለ። አዜ ወቀት ሳልፍ ቱ። ደሓን በስ። አዘ ስምዒኒ ህይ። ሐቆ ክእነ ሓስበት ዐልኪ፣ እብ ከፈ ጀድወል ናይ ዒረት ወፍራረት እንደ ኣብኪኒ እቡ ይግስኩ። እት ወቀትኩም ከም ይመጸኩም፣ እት ዱካን ትውዕሎ አምሰልኩ ከም በዲርኩም። ወምስል መሳኒቼ ሳልፍ እግል ኒግስ ተዋዓድና። ባክ ዐዘ ወጀለ፣ ባክ ዐዘ ወጀለ። እዚ ህዬ ከም ኦሮ ጅንዲ እብ እንዝባጥ ናይ ወቅት ክትጽበጢኒ ተሐዚ ህሌኪ? አነ ኖሱ እንተ ሃድየች ህሌኪ፣ አነ ሃዲኩ ህሌኩ እምርት ህዬ ይህሌት። አነ ወት ሐተ ውደይ። አነ ሸሪዐት እንተ ዐቅድ ዋድየት እትከ አነ፣ አነ ለቤልኮከ ስማዕ በሊኒ በስ ተታርፈት ክሌ። እላመ ቤላ። አብ ስተል ህግየ ኢተትፋይሖ። አነ ይትመጽእ አምሰልኮ፣ ከምስል አዳም መውዕድ ወዴኮ። ዲብ ቀበት ምጅተማዕ ህሌና ኢኮን፣ እት ከራህ ወእት ፈራሕ እግል ንሻርክ ዋጅብናቱ። ወእንቱም ህዬ ዶል ትመጽኦ ወዶል ትውዕሎ፣ በርናምጅኩም መትአማር እነ አበ። አደ ሚ ትብሊ ህሌኪ፣ ሚ ትብሊ? ጊስ አቅብል፣ እት ወቀትከ ኢመጽአከ ትብሊ ህሌኪ? አነ ለቤት ቤቼ ተሰምዒኒ ህሌኪ፣ እተ ሐዜክወ ወቀት እግል እምጸእ ሐቅ ብዬ። ወአነ ህዬ ምን እለ ቤት እለ እግል ይእፍገር ፈረድኮ? ይእቤ፣ ይእቤ፣ ይእቤ። ላኪን ከፎ እዘ ትመጽኦ ልትበህል? ሱብሓነላህ። አዘ ከፎ ትመጽኦ ይእቤ። አነ ወቀት ምጽአትኩም ኢትአመረት ህዬ እቤ። ከዘ ሚ ኢደ፣ ሚ ኢደ፣ ሚ ኢደ፣ ለእግለ ወደ ስኒኒ። ገድም እንቲ ገብእ ክሌኩም ማ ጌምያይ? እት ወቀት በዲርኩም ሐቆ ኢትመጽኦ ገአኩም፣ ተለፎን እንደ ወዴኩም፣ ሳዐት ፍላን እግል እምጸእቱ እንደ ቤኩም ወሐበርኩኒ፣ ወአነ ህዬ በርናምጄ ወዴኩ። በስ። መለይ፣ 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 ስምዐኒ። አዚ በስ እንቲ በሌትኪ ትፋትሒ? ወጠብዒ ሀቢኒ ቡን ሄክ። ሐነ ከም መጸኪ ትወድየ በስ። ጠባሕኩም ዶረ መጽእ ብልኩም ደሓን። ፋልኪ፣ ፋልኪ ምስተል ቀባኪ። ትቃጠብ ሌኪ። እለ አልፍ ሐቂ በስ ቃሌኪ። አዚ በስ ስምዒኒ። በጀበነት ወፍጃን ወኮስኮስ ወመደገቢ ለቡ ኖሼ ወድየ። አብ ስተል። ጀበነት በዲር ለይወዴኩመ ዲብ አኸር ዕምርኩም ክትውደዋ። ደሓን ነብረ ወጀበነት አዘ ነመጽእ ብልኩም። ከም ንወደከ ሓለት ከም ርኤና ንወድያ፣ ስብሓንላህ። ያ ጀማዓ፣ አነ ዲማ ሓለት ርኤና፣ ስብሓንላህ። አብ ሕሴን ሐዳር። እለ ዓዳት እትሊ መዳይን በዳ። አበለ፣ አበለ ዓዳት በዳ፣ ያዕኒ አዳም ዓዳቱ ትበረከ ዓዳት ጋነ ዲቡ ትወረረ፣ ስብሓንላህ ቃድር። በዳ ሌጠ ትቤ አላ። ዓዳት ዲብ በር ተርፈ። እት ወክድ ህዳይ ወሕጻይ። ወዓያድ ወፈራሕ ወትልህያታት እንብለ ንትመየዝ ዐና። ዐቢ። በስ። ሰኒ። እቤለካ ሐሎ። እንተ በዲር ትሐላ ዐልከ? ሕላይ ሌጣ። ሐልከ ሕላይ ወክስከስ ወበርጅ ወሽዳድ ወሸሊል። ለይ ከም ለዐለ ኢለአምሩ። በስ። እንተ በል ምኑ እግልና አቡ የርሃ። ሐዳር፣ ኒበል ምኑ? በል፣ በል ምንከ፣ በል፣ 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 ሐንኮም በስ፣ ሐንኮም ለውላድ። አዴከ እንዲ ክርንከ እንተ ሸርዐከ ለጄራን ይደርስ ዲብ በራህ ዐለ። ጽናሕ እንተ ዲ ጽናሕ። ክም እነ ሰሚረ ለትመስል ከአፎ ልብሎ እግለ መስለከ። ላላ አለዎ ቀያሕ ብርትካን አልባብ ሻፊት ዛይደት ምን አዳም። ላላ አለዎ ቀያሕ ብርትካን አልባብ ሰልቤት ንዕመት አርሕማን ልብሎ እግለ። ክነ ልብሎ እግለ። ክነ፣ ክነ። አበሽር፣ አበሽር፣ አበሽር። አበሽር፣ እንደ ብለ ባኬት ገሰ ላይክ ግብትስሚ። እም ሕሴንና፣ ልብለ እግላ። ላለየ ሆየ ላሌ፣ ላሌ፣ ላሌ። ሆየ ላሌ፣ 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 مع السلامة ልብለ። ላለየ ሆየ ላሌ፣ ዓመቶና። ወከለትኪ ሕንከቶና፣ ኢጸገብና ልብለ። ክነ ልብለ፣ ያ። ክነ ልብለ፣ ክነ ልብለ። ወእግል ከረ አብ ሕሴን ህዬ ሚ ልብሎ ሎም? አብ ሕሴን ሐዳር፣ ሐዳር ሐዳር ኩሉ፣ ለአዳም ለአትሃልዩ፣ ወመቅርሑ ኢለሐይሉ፣ ገሌ ለአሸንግሉ፣ ወገሌ ለአትሀድዩ፣ ኩሉ ህቱ ልክህሉ ልብሎ እሉ። አብሽር፣ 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 ዳርከ ይደባእ፣ ናመ ተቆሌ በስ ሌጠ ህሌኮ አርሃ፣ ዳርከ ይደባእ። አሎ፣ አሎ፣ አዴከ በዝለ መለሐላት ኢኮስ ረሽወት አብ ቀጣወት። አዎ፣ ደግጣ፣ ሕላየት እብ መዓነታት፣ ክነ ይኮን ናይ ሐዳር? ሰኒ ሌከ ሰኒ። ሐዳር በዝግናቱ። ናዩታብ ከባሓር፣ ናዩታብ። ሐዳር። እለ ዓዳት ተረደ ዲቡ። እሎም በገሚንዶ ከረ ሃሽም ወዛይድ። ዓዳት ቀይረዎ። ያረ ሰኒ ህሌከ። ሰኒ ህሌከ። በስ ለገባ፣ በጋሚንዶታት እለ ኬን እተ በር እንደ ነስአንሃ፣ ለሕላይ ሰኒ እግል ለአምሩ እግል ልትዐለሞ ኬን እግል ነስኩኖም ቱ በስ። ኬን እግል ነስኩኖም ቱ። ህግየ አዘ ረከብካሃ። ወአናመ እተ መዲነት ሽቅል እግል እሽቄቱ ናይ ሕኩመት ክም ሰሚራ። ክም ሰሚራ። አሎ፣ ስምዐኒ፣ እንተ ሽቅል ሕኩመት አወል ከረ ክምሰልከ ኢቀድሩ። እንተ እብ አየ መድረሰት ወበየ ምህነት ግጥእተዩ ቱ ሽቅል ሕኩመት? ጽናሕ ሳብከ ልዕመር። ሐንገለ ፊነ ክምሳል ሐንገል ሐዳር ቱ። ገሮብየ ዕጡም። ህኮት የእምር ወጥልም። ውብሊ ንሓርየ ሸይልለ እንደ ብል እከድም። ህተ ኢኮን አቡየ አርሃ። አርሃ ኢትከፌኪ ሰሚራ። አቡየ አርሀ ልብየ ቀርሃት። ኬን ቤለኒ። አርሃ ወትቅርሐካ ወትጭቅዓካ ከባታ አቡሃ እንተ። ኢላቲ፣ ኢመ ከበርቱ። ከበር ጀዲድ። ኢመ ከበር ጀዲድ። አቡየ አርሃ፣ እብ ሽቅል ሕኩመት እግል ትሽቀ ጋእካ ምን ገብእ፣ ደረጀት ድራሰትካ ምን 12 ወለዐል እግል ትግባእ በ። በይ፣ ዳይ ዳይ ግብኢ። 12 ፈስል እዘሚ ምኑ፣ 30 ጅዝእ እክቱም ወእርዱድ አነ ዐርዱ እግሎም። ይስምዑከ፣ ይስምዑከ፣ ሰፊር ኦሮ እንደ ወዳው ከደውለት ሐተ ይፈቱ ከመዲና። ህስ በል ንስምዖ ግልካ። አላፍ ሙከረር ናይለ 30 ጅዝእ ድፍዑኒ ጊብሎም ትደረጀት ውሱዳና። ስምዒኒ ሰላም፣ እንቲ ለዶል አነ መጽእ ዲቡ፣ እግልሚ ያኒ ደውሊ፣ አው እግልሚ ሕጽቦ ስምከት ተነብቲ። ወእንተ እግልሚ ትረአስ ጀበነቼ ወናብራየ ተተዓቅበኒ፣ እግልሚ ተወቅትካ ይትመጽእ። እቼት በሊሱ ሌክ ለሰኣል፣ አሰልፍ ሆል ናይ ሰኣል ይትበልሲ። ለበሊስ ናይለ ሰኣልከ እተ ሰኣል ይሀላ፣ አወል እግሉ ብለስ። ከአነ ምን አድግ፣ እሽቁል አድግ ሰሚዕኒ ሌኪ፣ ከማ ለአምረት ሌኪ፣ ምን አካን እት አካን፣ ያኒ አሰር ልቅመት አወለ ህሌኮ። ረቢ ፍረህ ሪሻይ። ፋዱስ ወቅት ዕርፍካ ወሰዓት እስኤ ወቅት ምዕያርካ ተ። እግለ ነአምር ወእግለ አልሙድና እንተ። አዘ ሚ ጀዲደት ረከበት ወቅት ዔረትካ ትትአመር እግልነ ህሌት። ከም አምዕል ጸብሕና ወድራርነ በርሳሳ ዲብነ። አነ ሐት ሐታ አምዕል ለይሰረረታ ምን ውቀቼ ብዙሕ ይትአከር ግትአምሪ። እንቲ ላኪን ከምሰለ ነፍር ዲብ ሽቁል ከደን ውዑል ውቀተ ዒረቼ እንደ ዐቀብኪ ዶል ለሀ በሰል እልከ ታክቲ፣ አው ህዬኒ ልባስ ልትከረ ግትሕጸቢ፣ አው ዳወረት ጸንሒ። መሓለት አለ። እለ ከእደብ ቱ። ሐሬ ግትአምሪ፣ ዐደም እሕትራም እግል ብእስኪ ግትአምሪ እሊ። ሐሻ፣ አነ እግልከ እግል አክብ እማመት ለወዴኳ ይህሌትኒ። ወእሊ ሽቅል ለቀሊል መስል እትከ ሀላ አጊድ ይከልስ። ወእንታማ ሰዴኒ ይህሌካኒ። ወቅት ምዕያርከ ንዙም ይገብአ። ከም አምዕል እግልከ እንደ ነዐቅብ ቲ ለአካን ተዐብነ። ደሓን፣ እዘ ልኩልነ እዘምነ ምኑ። እንቲ ሽቁልኪ ነዝሚ ወአጊድ ከልሲ። ወአናመ ህዬ ግረ እላ፣ በስ ያተዓበክን እንሻላ እት ወቅቼ እግል እምጸእ ቱ። ረቢ ልስዴና፣ እግል ሕድ ሐሲብ ሰኒ ቱ። አይወ፣ ሰኒ። ሰላሙ ዐለይኩም። መርሐባ ሐሪራ። ዋው፣ ይባ። ዮም ሚት እንደ ሽፈከ መጸካ። ንዐ፣ ንዐ፣ ሰንደረቼ። ምን እለ ወሐር አቡኪ አጊድ ግልዔቱ። ወአነ ህዬ ሽቅል ቤቼ እንደ አትመምኮ እት ረአስ ጀበናትና እግል ንሰሓቅ ወእግል ንተሌት ሰንደለቼ። ስምዐኒ ዛይድ፣ መለይ እሊ ያመሊ ከረ ዐም ክሜል ወሪሻ ርኢሆም ህሌከ። ያኺ እሊ ለሐቆላ ሽቅሎም ለእቶሙ ለእንወድዩ ለዐልነ ወነሳት። በስ ሐድገው ዲብነ ያኺ እሎም ጀማዐት ሚ ቱ ያኺ በደው ርኢዮም ይህሌኮ አነ። መለይ አማንካ ቱ። እለ ጀማዐት በስ እስሉብ ቀይርት ህሌት መስለን። ያኺ ሚ ትብል ህሌከ? አጫምባውነ በደው ምንእነ ማሚ ያኺ በደው ምንእነ ረስሞ ሻዕቢ። አብላ፣ አብላ። መለይ ሊታት ለጥናሕ ገልክ። አነ ምን ሐተ ለርኤክወ እግል እድገም እግልክ። እስከ ዐለይከ አለ ዳግም እግልነ ምን ርኤከ እስከ ዐለይከ አለ። አነ ወሓሊ አርሃ ምስል ዐመ ሐዳር ምን ጃርዲን እኩራም እንደ ሕነ መጣነ። ወዐመ ሐዳር ክመ ለቃዌካሁ ቤት ይግስኩም ምስልየ ምን ገብእ እንደ ቤላ ተሐጫረ ዲብ። ምስልየ ተጣብሐ ቤሌን። ወኸላስ ደሐን ኮይስ እምበ አነ ወሓሊ አርሃ ውህቱ ሕድ ረፍዐነ ከሐዋሊ ሰዓት 3 ገብእ መችት ቤት ወዴ። ገሩ ወባዕዴን? ሰላም ወዐለይኩም ምን እምበ እተ ቤት። ሐልቸ ጁከት መጭ ኢትወደ ዲብነ ደ እብለከ ግፎፍ ምነ ስክ እሊ መናክበ ምሉእ እንደ እንቱ እለ ክባየቸ እንደ ትመስል ወሻሽ ከልብ ዋድየት እንተ ይትፈግር ዲብነ። አላሁ አክበር። ተሐጽብ ገብእ ዐለ ዲያ። አይወ። ወሐረ እብለከ ክመ ነፈር ለሞረ ጋብአት ዲቡ ድን እተ ቤት ወዴ። ዐመ ሐዳር ድንጎት እንተ ብለት ገሰው፣ ብለት ገሰው፣ ብለት ገሰው ልብለነ አነ ወሓሊ አርሃ። አነ ወሓሊ አርሃ ሕድ ገና ሀበነ ከግስ ወዴነ። ወጠዋል ህቱ አተ ዲበ። ከመደት ሰኔት እንደ ጸንሐው ፈግረ ዲብነ። ወዐባየ ገዳፈ ለእሲት ርኤከ፣ በስ ለምጠትነ ምነ ድውዩ ግትዓል። ያኺ ታመ ትግባእ ያኺ፣ ኮይት ትትፋጅ ዐለይከ አለ። ከበር እንደ አለበት ተለው ሐቆ ቤልኩማ። ወሐር ሄነ እብ ጋሸ መጸ ወቀይረ አልወቅት። እለ እግል ትደንግጽ ወትሕረቅ ሄነ ጠቢዒ ቱ። እለ ህዬ እግል ተአምሮ ለሀለ እግልከ፣ ዲብ ብዝሓት ዓኢላት ለልሐስል ወእግል ልዳወ ለሀለ እግሉ ቱ ሰራሕ። መለሂተንመ በከይት ኢኮኒ። እንደ ዳውራ ወቡነ እንደ ጫርብበ ለውዔላ፣ ዶል ለሳዐተ እትየተ አብእስተን ተምምተ፣ ለዶል እሊ ሸቆል ለእሰብቴ። ዐፍሽ ውጉር፣ ልባስ ትትሐጠብ፣ ሕለት ትኪት፣ ገሮብ መነክል ጋብእ። እናስ እብላካ እግል ልትራያሕ ወእግል ዕርፍ ልንጠመጥን እንቲ ዲብ ቤት። እለ ሓለት እለ ከብራ ጣዋል መሻክል ለአሰብደ ገብአ። እላ ደአማንካ ቱ ዲብ ክሎም ሰኒ ኢኮን እሊ። ሐሬ እግል ተአምሮ ለሀለ እግልከ፣ እሰር እብ በርናምጅ እግል ልጊስ ሀለ እግሉ። ያኸ ዐሌከ እለ እሲት እንደ ነብራሀ ወዴት ወጀበናተ እንደ አዳሌት ወቤታ ዱሉይ ዲብ እንተ፣ ጭልሕም ዲብ ትብል ወእናስ ሸታተ ሐቆ ገብእ ምና ሰኔት ኢኮኒኒ። ወእናስመ ያኸ ሸቅሉ እንደ አትመመ ያ ሩሕ እስክ ቤቼት ልስዔ፣ በስ ያኒ እስክ ቤቼት ልብል ወዲብ ልስዔ። እሲት ብላየ እንደ ለዌት ምን ትከበቶ ኦው ህዬ ዳውረት ምን ጸንሖ። ያኸ እሊ ቀለጥ ቱ ያኸ። እሰር በስ እምበል በርናምጅ ጌሰ ምን ገብእ ነዓር ሀለ ቱ ወመሻክል ሀለ ዲብ። ኢነፍዕ። ኢነፍዕ። በስ እስረት በርናምጅ ግትጊስ። በስ እለ ለብለ ወንታመ ዛይድ ሆይ ሕሰብ እተ፣ ሕሰብ እተ። ላ፣ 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 ረቢ ትኸይር ኢንሻአላህ። አሚን ኢንሻአላህ፣ አሚን ኢንሻአላህ። አዋልድ፣ ከም ቤልመን፣ ልከፌን፣ ልከፌን፣ ልከፌን። አዋልድ፣ ሕነ ኮፋ ሐልፋ ላምዐል አነ ላታ። ውሒዝ ዔራ እችሕሸ። ዩከት ሕጂ። እሊ ውሒዝ እሊ፣ ዲብ ክልኤታይ ዔራ። አናመ እብ ስተል ምን ሱግ እንደ መጻ፣ ረአሸ ለሐመኒ ህላ፣ ጀበነት አስቲኒ እንደ ቤላ፣ ምን እሊ አፍ ባብ በልሴን። አብ ሕሴንመ መልህይ፣ ወቀት ኢወቅተ፣ ጋሾታት እንደ ረፈዐ መጸከ፣ በርናምጅ እሉ ፈነጥር፣ ወለ ባይመ ፈነጥር ልባ በስ። ላቱ። አነ እሊ መረድ እሊ ዲብ በይኜ ሀላ መስል ዐልኮ እት ክልነ ሀላ። እሊ ቀይረ ልወቅት ናየ ልግበእ ወናየ አዘ ዘንብ ኢረፍዕ። አናማ ያሬ ሰን በኪተት ይዐልኮ እሊ ወቅት አጅሕፍ እት ሌጠ ዐልኮ። ላኪን ሐታ አምዕል መእተመር እንደ ወዴና ሐተ ኢትሓደግና ወትፋሀምና። አዜ እት ወቅት እት መለሀዩ ከልጥ ኮሎ ርእሰ አለብና። አዜ ኖሲ ኢተአክልጥ አነ ሰዓት ረአያ ግሌ እንዴ። መእተመር ላተ መለይ። ኮነ ወዴናሁ ወሰይሐና። ያ ሰላም። እንደ ሰዓት። ወደ ሰዓት ተመት፣ ተመት። ሰዓት ኢተቶም ተመት። ግስና፣ ግስና፣ ግስና። ጀበነት ሓሪት አለ። ብላ፣ እንትና ንስዕና ብላ ጀበነት ክልአት ሙማእከደርክን ንሰደይክን ጊሰ ቃብል አሰሩ ይትግባእ። ኢኮ፣ ኢኮ ሕልብየ። በርናምጅ፣ በርናምጅ ትድሐን መየ፣ ድሐን በርናምጅ ትድሐን መየ። ንዕናቅ ብላ። አነስ ከፎተ ምጸብጠተን፣ ሱብሓነላህ። ያው እሊ መውዱዕ ልቡ ንህድግ ጸንሐነ፣ መውዱዕ ሰኒ ምህም ቱ። እት ሐቴ እስረት ተንሲቅ ናይ ወቅት ሐቆ ይሀላ፣ ለኢለአትሐዘ መሻክል ለሐስል ወለእስረትመ እግል ትትፈርተክ ቀድር። አነ ኖሼ በስ እትሊታት ኩሉ ኩሉ ሕሙይ አነ። ወእንታመ ክሜል እምበል ክምሰልዬ ምትገብእ። እንቱም ለጀኒት ለናእሽ ላኪን ከረ ሪሻይ ደገጎ፣ ደገጎ። በሪ ምንኩም አነ እት ወቅትኩም ዒሮ ወትፈረሮ። አይወ። እተ ኢኮን ክሜል። አማንካ፣ አማንካ አትሐዳር። እስረት ካምፓኒ ተ፣ ሸሪከት ትበልቱ፣ እብ እትፋቅ ወስምምዕ ነብር። እትፋቅ ወስምምዕ ሐቆ ሳነ ህዬ እክትላፍ ለሐስል። አዜ ይሁን፣ ሕና እት ወቅትና ወተን እት ወቅተን ኦሮተ ከመ ለህይ ለሐስል። ሰኒ ህሌኩም፣ ሰኒ ህሌኩም። ሕነ ትፋሀምና ከማሻአላህ። አባይ ስማዕ፣ ሐቴ እት ወቅታ ሰኒ እንጌስ ሌና በስ ጀማዕትክ። እዚ ኖሲ ወሰዓት ዒረት አክለ ዲቤ። አላሁ አክበር፣ ይሆነ ይግስ። በቀስ፣ በቀስ፣ በለይ። እለ ሰልመ ምን እለ ወሐር፣ ቡነ በርደት ወከለተ በርሰሰት ይጠስማና በስ። ይበል፣ ይበል። ዘምቱ፣ ዘምቱ፣ ዘም፣ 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 መለይ፣ ክሜ፣ ክሜ፣ ክሜ ላላመ ተሐየብኮ መለይ። ወክት ማይታ። ሰላሙ ዐለይኩም። ሀላ፣ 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 ሀላ። አህለን ወሰህለን። ሰናይ ደሓን መጻእካ በስ። መርሐባ፣ መርሐባ፣ መርሐባ። ከዋልኪ። ሰላም። ማሻአላህ፣ ማሻአላህ። እሉ ኩላ ኬራት እንዴ ወሰ። ፈከር ሐቴተክ እተ ወቅታ። ማሻአላህ፣ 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 ተባረከላህ። ኩላ ወቅታ። ሐቴ እተ ወቅታ፣ ሱብሓነላህ። እንቱማ እተ ወቅትኩም በስ። አቢ፣ ክልና እተ ወቅትና። ብስምላ በል። ሰላሙ ዓለይኩም። ዓለይኩም ሰላም። ማሻላ። ዮም እት ወቅትኩም መጽእኩም። እላ ተለና ንሓድር። ያ ሰላም። ወእንቲመ እት ወክድኪ ቡንኪ ዱሊት ወቤትኪ ሩፍዕት ወነፍስኪ ስሩጊት። ያ ሰላም።